ଆର୍ ତେନେ ଫାଲେ ଡଙ୍ଗରା ତଲେ ଧଙ୍ଗରା ଧାଙ୍ଗିରି ଝୁଟି। ତ ସମସ୍ତେ ନାଚବାର୍ ଲାଗି ରେଡି ଅଛନ୍ ତ? ମତେ ଟିକେ କମ୍ ଶୁଭୁଛେ। ସମସ୍ତେ ନାଚବାର୍ ଲାଗି ରେଡି ଅଛନ୍ ତ? ଆଜି ବହୁତ ବଢ଼ିଆ ଦିନ। ଆଜି ସବୁ committee member, specially collector sir, collector ma'am, ଯେତେ ବି ଷ୍ଟାଫ୍ ଅଛନ୍, ସମସ୍ତଙ୍କୁ ବହୁତ ବହୁତ thanks ଆମକୁ ଇନଭାଇଟ୍ କରିଥିବାରୁ, ଆମର ଏତ୍କି ବଢ଼ିଆ ଷ୍ଟେଜ୍ ଆଉ ଏତ୍କି ବଢ଼ିଆ ଅଡିଏନ୍ସ ଦେଇଥିବାରୁ। ତ ଯେହେତୁ ଆମର ଥିମ୍ ମୋର୍ ମା ସମଲେଇ, ସେ ମାକେ ଟିକେ ଡାକମା, ତାପରେ ଆରମ୍ଭ କର୍ମା। ବୋଲୋ ମା ସମଲେଶ୍ୱରୀ କି! ଆଉ ଟିକେ ଲାଉଡ ହେଲେ ମଜା ଲାଗ୍ବା। କାଏଁ କି ମାକେ ଟିକେ ଡାକମା, ହୃଦୟରୁ ଡାକମା, ତ ତାର ଆଉ ଭଲ୍ ଜିନିଷ କିଛି ନାଇଁ। ମାକେ ହୃଦୟରୁ ଡାକମା। ବୋଲୋ ମା ସମଲେଶ୍ୱରୀ କି! ବୋଲୋ ମା ସମଲେଶ୍ୱରୀ କି! ବୋଲୋ ମା ସମଲେଶ୍ୱରୀ କି! ବାଜିଗଲେ ରେ। ବାଜିଗଲେ ରେ। ନାଚି କାହିଁ ଯିବୁ? ବୁଲି ଯିବା ରେ ତୁଲ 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 ହେ। ଆମେ ସମ୍ବଲପୁରିଆ ବାବୁ। ହେ ଆମର ସମ୍ବଲପୁରୀ ମିଠା ରେ। ହେ ଶୁଣୁଥିବ କାଟେରି। ହେ ଆମର ନାଚି ରେ ସାରେ। ହେ ନାଚିବ କିତିରି କିତିରି। ବାଜିଗଲେ ରେ ହେ, ନା, ନା, ନା ରେ। ବାଜିଗଲେ ରେ ଯୋଗୀ ସନ୍ତା ସା। ନାଚି କାହିଁ ଯିବୁ? ବୁଲି ଯିବା ରେ ତୁଲ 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 ହେ। ଆମେ ସମ୍ବଲପୁରିଆ ବାବୁ। ତ ମୁଇଁ ଯେନ୍ ବି ପ୍ରୋଗ୍ରାମ ଷ୍ଟାର୍ଟ କରିଛେ, ଆପଣମାନଙ୍କର ସମସ୍ତଙ୍କର କାଉଣ୍ଟରୁ ହିଁ ଷ୍ଟାର୍ଟ କରିଛେ। କାଏଁ କି ଆପଣମାନଙ୍କର ଆଶୀର୍ବାଦ ଯୋଗୁଁ ଆଜି ମଣ୍ଟୁ ଚୁରିଆ ଗୁଟେ ଷ୍ଟାର ହେଇପାରିଛେ। ତ ମୋର୍ ସାଙ୍ଗେ ଆପଣମାନେ କାଉଣ୍ଟ କରବେ, ଆଜି ଆମେ ଷ୍ଟାର୍ଟ କରମା। ରେଡି? ମୁଇଁ 1 କହେମି, ଆପଣମାନେ 1 କହେବେ, ମୁଇଁ 2 କହେମି, ଆପଣମାନେ 2, ଏଗେନ୍ 3, ଏଗେନ୍ 4। ଇଟା ମୋର୍ ସେକେଣ୍ଡ ଥର ହେ ଫୁଲବାଣୀକେ। ଆଉ ପ୍ରିଭିୟସ ଇୟର ତ ଆମର ବହୁତ ବଢ଼ିଆ ଅଡିଏନ୍ସ ନାଚୁଥିଲେ, ଗାଉଥିଲେ, ଆଜି ଟିକେ ଦେଖମା। ତ ମୋର୍ ସାଙ୍ଗେ କାଉଣ୍ଟ କରବେ? ଆଚ୍ଛା, କିଏ କିଏ କାଉଣ୍ଟ କରବେ, ଟିକେ ହାତ ଉପର କର। ଆଚ୍ଛା, ମୁଇଁ ଗୁଟେ ପାର୍ଟ କରିଦଉଛେ ଯେ ଇନୁ ଏତେ ରାଇଟ୍ ସାଇଡ୍, ଇନୁ ଏତେ ଲେଫ୍ଟ ସାଇଡ୍। ରାଇଟ୍ ସାଇଡ୍ 1 କାଉଣ୍ଟ କରବେ, ଲେଫ୍ଟ ସାଇଡ୍ 2, ଏଗେନ୍ 3, ଏଗେନ୍ 4। ଦେଖମା, ରାଇଟ୍ ସାଇଡ୍‌ର ବେଶୀ ଦମ ଅଛେ ନା ଲେଫ୍ଟ ସାଇଡ୍‌ର ବେଶୀ ଦମ ଅଛେ। ରେଡି? ହଁ ନା ନାଇଁ? ଆଉ ଯେନ୍ ସାଇଡ୍ ଭଲ୍ ଲାଉଡଲି ସାଉଣ୍ଡ ଆସବା, ମୁଇଁ ସେ ସାଇଡ୍ ଯାଇକି ତାଙ୍କର ସାଙ୍ଗେ ନାଚିବି। ରେଡି? ଦେଖମା, ରାଇଟ୍, ଲେଫ୍ଟ, କିଏ ଦମଦାର ଅଛେ। 7। ଆଉ ଟିକେ ଲାଉଡ ଆସଲେ ଆଉ ମଜା ଲାଗବା। 7। ତାଙ୍କୁ ହରାବାର ଅଛେ। 6।